Okay. Hello, David. David, good morning. I am a computer department. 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 I am a computer ใช่ดาวเมงคงทุ่งเลยอ่ะหรอใช่ดาวเมงคงทุ่งเลยกูเมียเจนเนี่ยหาบาเพชรซะเลยติดอยู่อ่ะเออนอกอุ้นน่ะแพ้ก็อาใส่อ่ะดิเนี่ยอยู่มาไปตาวันสิล่ะโอ้โหกูอ่ะคิดเปียงว่าพี่คิดเปียงว่าพี่นอกอุ้นน่ะแพ้ก็ดาวตาวเออกูแพ้ก็ตีเจนเนี่ยหาอยู่เลยกูอ่ะกูบาลงอ่ะไม่รู้ดาวโซซาโซซาแม้โซซาพี่เมียอ่ะเนาะกูทุ่งนี่โหลว่าลาแม้เสี่ยมาจูรุเลยลาแม้ ตัวกันนี่เนี่ยการนั้นมันก็ไม่รู้เลยอ่ะเนาะซวยทั้งเลยเลยอ่ะเออตะช้าพ่อเองมาเลยตัวเลี้ยวลีลาได้ขามาไม่รู้อย่างเนาะตะช้าดีสิลีลาเองสิแล้วซวยมีแต่เนี่ยหายจ้ะรอสิงห์นั้นเนี่ยอยากอยู่ดีตาได้มาอุ้มอ่ะจนเราบาอาจารย์ไปเนี่ยเลยสุดทุกข์หายใจเองโหยุบสิงห์จริงเลยมั้ยจะล้างจริงงูล่ะงูได้รู้สิล่ะงูได้รู้สิเออเนาะ ไอ้งูได้หลุดเนี่ยบ่าวบ่ติดหรอกเลยซะไดรเตอร์อกั่วก็บ่รู้สินหน้าได้ตรุบ่ติดหรอกแคเมราบ่รู้เฉิงใหญ่เลยซะตรุบ่ติดหรอกหุล่ะดูเดียวดอดะยันถ่ายแคเมราบ่รู้ใหญ่เลยติล่ะฮะสวยอ่ะเออตัวออนเนี่ยแท้มาจ่าวพี่ป่าวอ่ะเราตีนน้ํามาได้ดิโลเว้ยตีนนี่เนี่ยห่าวน้าถองเนี่ยห่าฉิดดิโลบ่รู้ตีนตัวได้เลยสุดาแลลีลาบ่มีอ่ะหุล่ะเออฉันโดดินี่บ่ายเลิกว่ะแล อะไรวะเลยบลูบิโอวะเลยจ้าจะไม่ใช่เลยโอเคโอเคเออเดี๋ยวนี้เนี่ยเดฟเบก็ยกสิตะกาออกจี้ยกสิอยู่ในจี้เลยตู้เนี่ยอแท้ๆอ่ะขันซ้าเราแล้วจี้เลยไดรเตอร์ตู้บลูใหญ่นี่เลยแคเมราเนี่ยบลูใหญ่นี่เลยจี้ลงไม่เอาล่ะเอ๊ะอตันบลูแท้ดาแหละสิ้นยิบีเฮ้ยเลยเบตันละแหละลูเต็มเฮ้ยเลยเบตันแท้เลยตัว เนี่ยล่ะฮะเนี่ยล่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 ะเนี่
ကျွန်တော်ကစားတဲ့ခါလေတချို့ကစားနည်းနေနဲ့မှတ်သွားလို့ရတယ်။ကျွန်တော်ကစားနည်းပေါ့။ဘောကိုလည်းကစားနည်းထွင်လို့မရဘူးလား။ရပါတယ်။ဒီနှစ်သုံးရေထဲခုံချတယ်ဟာကစားနည်းလေပေါ့။ဘလူပြန်တက်နိုင်နေလဲပေါ့။ဒါလည်းလေးပဲ။ဟုတ်ပါလား။ဆိုင်ရှာဆိုင်ဆံပိုင်းနဲ့ရင်းနှီးကျင်တယ်လေဒီလိုလာမဲ့ဆံပိုင်းအားလုံးကဘယ်လုံးမှသဘောထားကောင်းတဲ့ဆရာတွေကြီးပဲ။ဆံပိုင်းတွေကျွန်တော်ပဲကြည့်ပါဗျာ။လကားပြောမျိုးသီးဆိုင်မြင့်တင်ချက်တနာဒါလည်းကျွန်တော်ထင်တယ်မေးရလိမ့်မယ်ဒီမှာပါလားနည်းနည်းလည်းလည်းပတ်သက်လို့လုံးကောင်းနေတဲ့ဟာလူ့အချင်းချင်းကလေးတွေနဲ့ပတ်သက်ပြီးတော့ကလေးတွေရဲ့စာရိတ္တတွေညင်းနေအောင်ဘလော့ခ်ပြီးဒီမှာကလုပ်ပေးနိုင်တယ်ဆိုတော့ဟာမျိုးလေးတွေပေါ့အေးခုမှပေါ်လာလားအဲလည်းပေါ်တဲ့အကြံတသိန်းတိုင်းဒီမှာကလေးတွေနဲ့ပတ်သက်တဲ့ပညာရေးလုပ်ငန်းဟုတ်စာရိတ္တတွေအားအတော်လုံးမဟုတ်ဘူးဘုံမအပေါ်ကလေးချစ်တယ်နော်ကလေးကြောက်ပါနေရတယ်ဟဲ့လားကြီးသားမရှိတဲ့အထဲမှာပါမလားဟုတ်လားကြီးသားကလေးချစ်တယ်လည်းပြောတယ်ကြီးသားတော့ဥစ္စာမသားသေးဘူးဒီမနေ့ပတ်သက်တော့ဟိုသူတို့ရဲ့ပညာရေးကြောင့်ပညာရေးရဲ့အကုန်လုံးဟောတော့သူတို့ပြုစုပြောင်းနေပြီကလေးပြုစုပြောင်းထားနေနီးတယ်နော်ကဲဒီမှာသူကိုရင်းရှိတယ်ကျွန်တော်စာပြေတော့နော်အမအန်ဒီတို့၃ယောက်ဘယ်လိုပြုစုလဲဆိုတာအဲတည်ပေးပါအာချင်းချင်းလေးမေးလို့ရတယ်။ဆရာနဲ့ရွယ်မဟုတ်ပဲနဲ့အချင်းချင်းပြန်ပြီးတော့ဆရာနားပြောပေါ့နော်။အဒီကလေးတော့ရောက်ဘယ်လိုထိန်းနေပေါ့။ဟုတ်တော့မွာဘူး။အော်မွာဘူးလား။မွာဘူးလို့ပြောလဲပေါ့။ဟုတ်ပြီနော်။ကြလင်းချက်တယ်နော်။သိပ်ပြီးတော့ကွာကွာဟာဟာရောမရှိဘူးပေါ့နော်။ဒါပေမဲ့ဒီကအစုပ်ဖွဲ့ပိုင်းတတော်အကြောင်းတော့ကျွန်တော်ထင်တယ်။ခေါင်းစဉ်တက်ပြီးတင်ပါတော့ဟုတ်ကဲ့ခုလာရ
ေးတယ်မြန်တယ်စာအုပ်ရှိသလားဘယ်လိုစာအုပ်မျိုးဖတ်တယ်လဲထုတ်ကားတဲ့စာအုပ်ရှင်လိုချင်ပါတယ်ဒါမျိုးတွေလည်းကြားရတော့စာကြည့်ရတဲ့ခုကိုဆက်နေကြပြီးဆောက်ဖို့တော့ရောကျန်းမ်းမှာပါလားဆက်ကြည့်ပါလားပါအောင်နေတယ်မေးလို့ရတယ်။မေးစာကြည့်တိုင်းနဲ့ပတ်သက်တဲ့စာအုပ်တွေထုတ်တာဆိုအဲ့ဒါမေးလို့ရတယ်။စာရေးဆရာမတွေဆိုမလေးတို့အိမ်ကိုစာကြည့်တိုင်းနေရေးလို့ရှိတယ်။နော်အဲ့လိုစာရေးဆရာတိုင်းကိုမေးလို့ရတယ်။ဆက်ထားပေးရမယ်။မေးပါ။ဟုတ်ပါဘူး။နော်စာကြည့်တာဆိုနှစ်သိန်းတောင်အောင်ယူ။ကဲကို6ယောက်ထဲမှာကို3ယောက်ထဲမှာသူတို့3ယောက်ထဲမှာကို3ယောက်နေမှာကိုမှတ်မိလား။မှတ်မိလား။မှတ်မိလား။哦好了慢了咯哎假如都要的话咖啡咖啡不得要呗还好比你要不做不会不在你那里太多没有了这单就要嘛你等一下咯你不在那里我在这里那里你一定要拿个不会不会ကျေးဇူးပါ။ဒါလက်ဝဲကထိုးလိုက်။ပြင်းပါတော့လက်ဝဲဖွင့်တယ်။ကဲ၊ဘဝတစ်ခါဘဝတစ်ခါခါခွေးမတက်ရဘူး။ခါခွေးပါ။ဟိုကစကိုင်းတိုင်းကပါအင်ဒိုကုန်းဒေသကြီး။ဟိုကစပန်ကြီးရွာပါ။အာလူနန်းကြီးကကိုအောင်မင်းထွန်းမှာအလောက်ကိုင်းကပရိဒါဖွဲ့ဟိုလူမှုခွေးရွေးတော့ပုံလုံးနေပါလေ။အဲ့ဒါက24။ကဲဟိုကခါခွေးခါခွေးကြာကြီးပြောမယ်ကြည်ကြည်လေးနာမည်ကစုလက်ဘူပါတောင်ဥက္ကလာရန်ကုန်ကပါပန်းတော့လူငယ်ဆက်ကြည့်ရတဲ့ဖောက်ပိုင်ပြရကဲဒီဘက်နာမည်ကကောင်းတယ်ထားတော့မထားနာမည်ကကောင်းခတ်ပိုင်နေရာကကြာတော့နေရာကကြာတော့ဆိုင်ဆက်တော့တိုင်းမြင့်နဲ့ဆက်တော့တီတိမြိုင်လေးလန်းနောက်ကြတော့ဖွဲ့ဖွဲ့အဖွဲ့ရကာယကံမြစ်တာတက်က29နှစ်အလောက်ကံတော့မရှိသေးဘူးရှိသေးတယ်ကျေးဇူးပါဒီဘက်သွားရောအကြည့်သားနော်ဒီကဒီနယ်မော်လမြိုင်မြို့နယ်ပုံပြင်ရပါဘုနာမေကတော့တိုးတိုးကိုလို့ခေါ်ပါတယ်တိုးကိုတိုးတိုးဘာစီရတာလူငယ်ချင်းကြီးကားရတဲ့လောကလို့ပါတယ်နိုင်နဲ့ကြောက်ပါဘယ်ဖတ်ခါခွေးမတက်ရမနော်ကျားလားကျားကျားဘူးနည်းရတော့ရှိရှိပါဒီကတော့ဒီကတော့ကာတန်ရောင်းရောင်းစကိုင်းတန်ရောင်းရောင်းပါဒီကမှာကျမတတ်မအောင်ပါကျမပြောမယ်ရာကုန်တယ်ပါတဲ့ကိုကြီးပြန်ကြတယ်အဲ့ဒါအောင်ပြီပါပြီအဲ့ဒါအောင်ပြီဒီဝိုင်းလာကြချက်လက်ကုန်ဝိုင်းလာချက်လက်အလုပ်ကတည်းကကုန်ပြီးတနာပဲဟုတ်ပါကဲဟုတ်ပဲဟုတ်ပဲကျောင်းပတိကိုကျောင်းကျန်ထားလေးထားလေးကားငယ်ထားမှာသူနာမည်ကတော့မောင်တန်းဟန်ဝင်ပါနေရာကတော့မင်းရင်စုလေးရင်စုလေးစုပဲဒီကတော့ဝယ်ရတာဘုရားပါကြမင်းသားနေရာပါအတက်ကတော့ဆက်ကြောင့်နေရှိပါပြီအလောက်ကတော့ကျောင်းသားပါလက်ရှာတော့ပါမနာမည်ကတော့လက်စုံကြောင့်ပါနာမည်အတက်က20နှစ်ပါအလောက်ကတော့ဟိုဆရာမတင်တဲ့6လောက်ဆောက်ထားနေပါကျေးရတော့ပြဝတီတိုင်းမူပင်မျိုးနဲ့လင်းလူရဖြစ်ပါလေ။ဒီလက်ရှင်ကြောင်လာ။ဟုတ်လား။နာမည်ကတော့ကိုနေလင်းမှာတောင်ဘိုးတိုင်းညီသားကြီးတောင်မျိုးဘုံကိုကောလာမှာဖြစ်ပါလေ။အသေးဖွဲ့ကတော့ရစီမလင်းတရားသူတော်ဖွဲ့နဲ့ပရိဒတ်လုံငန်းပေါင်းစုံကိုလောက်တာဖြစ်ပါလေ။ပရိဒတ်အသက်ကတော့39နှစ်ပါ။အိမ်တော်ရှိပါရဲ့ကလေးတယောက်ရှိပါဘူးအာကျေးဇူးပါနောက်ပဲကျေးဇူးများပါဆုံးနိုင်ဖြစ်ပါလားဝေးတိုင်းကြတာကြီးပေါင်းပြီးမှန်နေပါလားဒီကုန်းနံပါတ်ကိုစီယာဖြစ်ပါရဲ့နိုင်ရုံနဲ့73ရက်ကွယ်ဘာညာကြောင့်လာမှနေပါလောက်ကရောဝန်ထမ်းဖြစ်ပါတယ်အသိခွဲတော့ကာကံမြစ်တာခွဲရဖြစ်ပါဘာဘာဝန်ထမ်းဝန်ထမ်းကုမှုတာပေါ့ကုမှုတာဝန်ထမ်း
ီရရှာတယ်ဟဲ့အဲဒီတော့ဟောဟောဟောဒီရောက်တဲ့လူတော့ဒါဒီရောက်တဲ့လူကန်ထူးတာပဲရှာတဲ့လူနဲ့တွေ့ပါတယ်ဒါလည်းတဲ့ရေးရှာလဲခိုင်းရေးနော်ဒီကဒေါ်နိုင်နိုင်ဝေဖြစ်ပါတယ် AOD တိုင်းဖြာပုံမြို့နယ်ကျုံဘူးကြီးရွာကဘကပုံရင်တောင်းကကျောင်းဆရာကတူဖြစ်ပါဩဆရာမပဲကျုံဘူးကျုံဘူးနော်ကျုံရင်ကူတယ်တဲ့မှတ်သားကြကဲဒီပဲဒီဒီမာရင်းနမယ်မဲ့ပုံစံခိုင်ပါတယ်။စကိုင်းတိုင်းမျိုးမျိုးဖြစ်ပါတယ်။လုံးလာပရိုက်တာတင်ပါ။အောင်ထမ်းဆောင်တယ်။အဲ့ဒါနဲ့ဆက်ပါတယ်ဖြစ်ပါတယ်။စကိုင်းတိုင်းပါမျိုး။ညောင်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 ည
สกายได้แก้ตัวมิวเนี่ยกาโบสัญญาจริงว่ามานี่บาเลยแต่ตะมีต้องยอมมาอจีซงဖြစ်တယ်ตะไมบัวเนี่ยเจ้าตะไมเมจาเนี่ยเจ้าไปทาเลยนาวยูนาไลน์ตื้อหนูพ่อยอ่ะพ่อวันตะอูเลยဖြစ်တယ်เนี่ยตะไมเจ้าดิจินตุบีเนาะมาบาเลยตัวบะโบตังน่ะตะเลมิวอ่ะมาบาเลยตัวแฮดทูแฮดเนี่ยเจ้ามาฟรัมดาเนี่ยตะไมโลกอ่ะสาเลยีบาอ่ะอ่ะยีบ่กระดองน่ะไม่ใช่ล่ะซ้อน่ะ นะเอ้ยซ้อนน่ะโหเลยอ่ะเนี่ยซ้อนน่ะเนี่ยเนี่ยพอผ่านเนาะมีทุกข์มั้ยมันได้จังมั้ยมันได้จังเลยอ่ะมีผู้ฤดีบาเนี่ยปะตันผู้ฤดีไตตันน่ะแล้วอ่ะมันเลยอ่ะจริงๆแล้วเนี่ยมีฤดีอ่ะเนี่ยฮะเยซูเป็นเนาะกูเลโลขอค้าแล้วบ่รู้ขันษาอ่ะเนี่ยซ้อนน่ะน่ะเอาแล้วเลยอ่ะจ้องนี่อ่ะเวรวันตาบาชื่อเลยเนาะสนานๆนี่ป่ะสกายไดน์อินดอร์มิวเนี่ย หมอลุติตาเปกุยวาဖြစ်ပါတယ်ဝါကန်တယ်ဆိုတော့လူမှုစင်တာရှင်အတင်းကလူငယ်ဖောက်ဝင်ဖြစ်ပါတယ်အသက်ဝါကန်တယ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 ်ဟုတ်ပါတယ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 ်အသက်အသုံးနဲ့ချောင်းနေနေနောင်ရှင်ဖြစ်ပါတယ်ဒီတဝူရှိပါတယ်ဒီနေ့လားဒီနေ့လည်းဒီကုနာနဲ့ကုလာမင်းဖြစ်ပါတယ်တန်ရုံနဲ့ရန်ကုန်တိုင်းတာယကန်မြစ်တာအတင်းက นายมีชื่อบาเรไอ้น้องชื่อเดไอ้เตยอ่ะอัตตะต้องเลยนะนี่คู่กับดีบาสมาโหดจังเลยเสร็จจังเลยล่ะจังเลยล่ะเอ๊ะแล้วสุดแล้วเราเฉยแน่ๆๆ4ปีแล้วคุณเยเน็ตแท้ก็เราเฉยไปเลยอาจารย์ไม่เอาล่ะเอาล่ะนี่แหละไอ้น้องไอ้น้องชื่อบาเรคลีเดียวชื่อบาเรจ้าบาเลยอาเลยดีขึ้นครับเนาะไม่ได้เลยเว้ย ผมไม่ใช่บ่ครับผมไม่ไกลนะผมเรียนอยู่แล้วนะยอกล่ะจังเรามาเคมาดิอลากะตัวสายงานสักช่องสายงานเอาดูดิสายงานบ่ครับสายงานนายจุ๊บๆบาเนี่ยช่องช่องเนี่ยโอเคครับยาพี่ล่ะเอ่อโหพี่จังเลยเนาะจังนำแม่ตัดไหนลูกพอ อินเซ็งมานี่แหละอินเซ็งซอบ้าจีบ้องมาสเปนปิสิริยาวเนี่ยวินเนี่ยนอกแท้โหวินซ้อมอ่ะเนาะเราก็ชุบเลยอ่ะเนี่ยเนาะจนเราลุบๆได้ฐานะก็รอ NGO ตะคู่มา ไอ้ NGO ก็นำแม่เลยเลย GSM GSM เนี่ย GSM ก็บาได้ป่ะครับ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 
G-A-I-A S-U-S G-A-I-N A-B-L-E Sorry, I'm going to do it here. Management M-A-N-A-G-E M-E-N-T GSM is here. And then D-G S layer, the M layer. And now she there? ไม่มาเดี๋ยวชื่อเลยไม่มาเดี๋ยวชื่อเลยยืดจุดมาเลยเอาจุดจุดมาเลยนะแกโค้งเลยโอ้ใช่ไม่มาเลยโอ้กูเย็นกูเย็นโอ้สิ่งนั้นเราตอนนี้เช้ามาเอฟเอสบีบูมาเนอะบูบูเลตินาเป็นชาวต่างชาติมาเนอะเช้ามา เราจะดูไปดูที่เนี่ยแข่งปีกับปีนยาวอยู่จ้าดีแล้วนะแล้วเราจะไม่ได้เดียวเลยที่ยาวไปยาวเนาะเช่นเดียวกัน